ኦሪት ዘልደት ምዕራፍ 28። ወጸውዖ ይስሐቅ ለያዕቆብ ወባረኮ ወይቤሎ፦ ኢትንሣእ ብእሲተ እምአዋልደ ከነዓን። ተንሥእ ወሑር ማእከለ አፍላግ ውስተ ቤተ ባቱኤል አቡሃ ለእምከ ወንሣእ ለከ ብእሲተ እምአዋልዲሁ ለላባ እኁሃ ለርብቃ እምከ። ወአምላክየ ይሑር ምስሌከ ወያዕቢከ ወይባርከ ወያብዝኅከ ወኩን ብዙኃ አሕዛበ ወየሀብከ በረከተ አብርሃም አቡየ ለከ ወለዘርእከ እምድኅሬከ ከመ ትረሳ ለይእቲ ምድር እንተ ወሀቦ ለአብርሃም። ወፈነዎ ይስሐቅ ለያዕቆብ ወልዱ ማእከለ አፍላግ ዘሶርያ ኀበ ላባ ወልደ ባቱኤል ሶርያዊ እኁሃ ለርብቃ። ወሶበ ርእየ ኤሳው ከመ ባረኮ አቡሁ ለያዕቆብ ወከመ ሖረ ማእከለ አፍላግ ዘሶርያ ከመ ይንሣእ ብእሲተ እምህየ አመ ባረኮ ወከመ አዘዞ ወይቤሎ ኢትንሣእ ብእሲተ እምአዋልደ ከነዓን። ወሰምዖሙ ያዕቆብ ለአቡሁ ወለእሙ ወሖረ። ወሶበ ርእየ ኤሳው ከመ እኩያት እማንቱ አዋልደ ከነዓን በኀበ አቡሁ ይስሐቅ ሖረ ኀበ ይስማኤል ወነሥአ ለቤሴሞት ወለተ ይስማኤል ወልደ አብርሃም እኁሁ ለናኮር ከመ ትኩኖ ብእሲተ ምስለ አንስቲያሁ። ወወፅአ ያዕቆብ እምዐዘቅተ መሐላ ወሖረ ኀበ ካራን ወረከበ መካነ ወቤተ ህየ እስመ ዐርበት ፀሐይ። ወነሥአ እምውእቱ እብን ዘውስተ ውእቱ ብሔር ወወደየ ውስተ ትርአሲሁ ወሰከበ በውእቱ መካን ወሐለመ ወርእሱ ይጐድእ ሰማየ ወመላእክተ እግዚአብሔር የዐርጉ ወይወርዱ ቦቱ ወእግዚአብሔር ይቀውም ላዕሌሁ። ወይቤሎ እግዚአብሔር አነ ውእቱ አምላከ አብርሃም ወአምላከ ይስሐቅ አቡከ። ኢትፍራህ ዛተኒ ምድር እንተ ውስቴታ ትሰክብ ለከ እሁበከ ወለዘርእከ ወይከውን ዘርእከ ከመ ኆጻ ባሕር ወይበዝኅ ወይመልእ እስከ ባሕር ወውስተ አዜብ ወውስተ ጽባሕ ወይትባረኩ ብከ ኵሎሙ አሕዛበ ምድር ወበዘርእከ። ወአነ አሐውር ምስሌከ ወአዐቅበከ በኵሉ ፍኖትከ እንተ ተሐውር ወአገብአከ ውስተ ውእቱ ምድር ወኢየኀድገከ እስከ እገብር ለከ ኵሎ ዘእቤለከ። ወነቅሀ ያዕቆብ እምንዋሙ ወይቤ እግዚአብሔር ሀሎ ውስተ ዛቲ ምድር ወአንሰ ኢያእመርኩ። ወፈርሀ ወይቤ ግሩም ውእቱ ዝንቱ ምድር ወይከውን ዝየ ቤተ እግዚአብሔር ወዛቲ ይእቲ ሆህታ ለሰማይ። ወተንሥአ ያዕቆብ በጽባሕ ወነሥአ ለይእቲ እብን እንተ ወደየ ውስተ ትርአሲሁ ወአቀማ ከመ ሐውልት ወሶጠ ቅብአ ላዕለ ርእሳ ወሰመየ ስሞ ለውእቱ መካን ቤተኤል። ወስሙሰ ለውእቱ መካን ትካቲሁ ወለምህስሐ ወበዕፀ ያዕቆብ። ወይቤ ለእመ ሀሎ እግዚእ እግዚአብሔር ምስሌየ ወዐቀበኒ በዛቲ ፍኖት እንተ አሐውር ወወሀበኒ እክለ ዘእበልዕ ወልብሰ ዘእለብስ ወአግብአኒ በዳኅን ቤተ አቡየ ይከውነኒ እግዚአብሔር አምላኪየ ወዛቲ እብን እንተ አቀምኩ ትከውነኒ ቤተ እግዚአብሔር። ወኵሎ ዘወሀብከኒ ዐሥራተ እዴሁ እዔስር ለከ።